ܚܙܝܢ̈ܢ ܡܘܚܒ̈ܐ. ܐܕܝܘܡ ܐܢܐ ܡܢܘܟܘܢ ܡܢ ܒܓܕܝܕܐ ܩܪܩܘܫ. ܐܚܢܢ ܒܐܝܐ ܥܘܡܪܐ ܫܡܗ ܛܗܪܐ. ܐܝܡܢ ܐܘܣܣ ܠܗ ܐܝܐ ܥܘܡܪܐ؟ ܐܝܡܢ ܗܘܐ ܠܗ؟ ܡܘܕܝ ܝܠܗ ܒܪܝܐ ܒܝܗ؟ ܡܢ ܥܒܪܗ داعش ܡܘ أضرار ܗܘܐ ܠܗ ܒܝܗ؟ ܟܠ ܐܢܐ ܒܝܕܥܝܬܘܢ ܠܗ ܡܢܢ، ܦܘܫܘܢ ܡܢܢ. ܟܐ ܐܬܝܐ ܗܘܐ ܒܫ، ܦܠܐ ܟܐ ܐܝܬ ܗܘܐ ܦܢ ܕܒܢܝ ܗܘܐ ܒܓܘܗ. أيضا ܐܝܬ ܗܘܐ فترة الحرب العالمية الثانية، أكيد ܐܗܝ ܗܡ من الظروف صعبة ܝܗܘܐ ܚܝܠܐ، ܠܐ ܓܡܝ ܦܢ بسهولة ܕܪܚܫܝ ܫܢ̈ܐ ܒܒܢܝܐ، ولهذا 16 ܫܢ̈ܐ ܦܝܫ ܫܢ̈ܐ ܟܒܢܝ ܒܓܘܗ. ܦܝܫ ܠܗ ܦܬܚܬܐ ܥܕܬܐ ܫܢܬܐ ܕ1948. ܐܕܝ ܥܕܬܐ ܐܗܝ ܝܠܗ أكبر ܥܕܬܐ بعراق، ܡܢ ܥܕܬ̈ܐ ܪܒܐ ܕشرق الأوسط. ܡܢ ܫܢܬܐ ܕܩܡ ܦܬܚܝ ܠܗ ܗܠ ܕܡܟ، ܗܠ 2005، ܒܪܝ ܠܗ ܒܐܕܝ ܥܕܬܐ إضافات، تغييرات بسيطة. مثلا برج ܕܝܠܗ موجود ܪܫ ܕܥܕܬܐ، ܦܝܫ ܠܗ ܒܢܝܐ ܡܒܬܪ ܒܦܬܚܐ ܕܥܕܬܐ، أروقة جانبية، ܘܡܢܕܝܢ̈ܐ ܕܒܪܝ ܠܗ ܒܓܘ ܥܕܬܐ محتاج ܠܗ أكيد فترات إعمار، خاصة ܒܫܢܬܐ 2005 ܥܒܕܬܢ إعمار شامل ܕܟܠܗ ܥܕܬܐ ܒܣܒܒ ضخامة ܕܥܕܬܐ، ܐܝ ܕܦܢܐ ܕܝܡܢܐ ܦܝܫ ܠܗ ܐܬܘܐ بسبب رطوبة، ܦܥܒܕܬܢ ترميم وتقوية أسس، زائدا ترميم ܕܥܕܬܐ ܟܠܗ ܡܢ ܠܓܘܝܐ. ܐܢܫ̈ܐ أكيد ܫܒܩܝ ܒܠܦܢ محبة ܪܒܬܐ ܕܐܕܝ ܥܕܬܐ، ܡܣܒܒ ܐܒܗ̈ܬܢ، ܒܒܘ̈ܬܢ ܦܠܚܢ ܒܐܕܝ ܥܕܬܐ ܚܝܠܐ ܡܢܗܢ متطوعين. ܚܝܠܐ ܡܢ ܐܢܫ̈ܐ ܘܐܢ ܙܥܘܪ̈ܐ ܟܬܚܪܝ ܕܐܟܝ ܗܘܐ ܟܦܠܚܝ ܒܐܕܝ ܥܕܬܐ، ܕܐܟܝ ܟܡܬܝ ܗܘܐ مواد، ܕܐܟܝ ܟܡܫܓܠܝ ܗܘܐ ܒܐܣܘܩܐ ܕمواد ܠܓܪܐ ܘܐܚܪܢܐ ܡܢܕܝܢ̈ܐ. ولهذا ܟܠܢ ܐܚܢܝ بالنسبة ܐܠܢ ܥܕܬܐ ܪܒܬܐ، ܐܕܝ ܟܐ ܐܡܪܚ ܠܗ ܥܕܬܐ ܪܒܬܐ، ܥܕܬܐ ܕܛܗܪܐ، ܟܐ ܐܡܪܚ ܠܗ ܐܡܢ، ܡܣܒܒ ܐܗܝ ܝܠܗ ܐܡܐ ܕܟܠܗ ܥܕܬ̈ܐ ܕܒܓܕܝܕܐ. ܡܢܕܝ ܕܒܪܝ ܠܗ أكيد ܒܒܓܕܝܕܐ ܘܒܟܠܗ منطقة محافظة ܕܢܝܢܘܐ ܐܗܘ ܚܕ مأساة ܪܒܬܐ. ܫܢܬܐ 2014 داعش مسيطرة ܠܒܓܕܝܕܐ ܘܠܟܠܗ مناطق محافظة ܕܢܝܢܘܐ، أكيد مأساة ܪܒܬܐ ܝܗܘܐ. ܟܠܢ ܒܓܕܝܕܐ ܦܠܛ ܠܢ ܘܥܝܫ ܠܢ ܬܠܬ ܫܢ̈ܐ خارج ܕܒܓܕܝܕܐ. دواعش ܕمسيطرة المنطقة، أكيد ܕܡܪܗܢ ܚܝܠܐ ܡܢܕܝܢ̈ܐ ܒܒܓܕܝܕܐ وخاصة ܐܕܝ ܥܕܬܐ، ܡܣܒܒ ܗܝܓܗ التحرير ܕܝܠܢ ܠܥܕܬܐ ܪܒܬܐ، ܐܕܝ ܥܕܬܐ ܕܛܗܪܐ، ܟܡ ܚܙܚ ܠܗ ܡܘܩܕܬܐ بالكامل. ܘܬܒܝܪܐ ܟܠܗܢ تماثيل، ܡܘܩܕܐ ܟܠܗܢ أيقونات ܕܐܝܬ ܗܘܐ ܒܥܕܬܐ. ܦܝܫ ܠܗ ܥܕܬܐ ܡܢ ܫܢܬܐ ܕتحرير 2016 إلى 2019، ܕܐܟܝ ܕܝܗܘܐ ܡܘܩܕܬܐ، ܗܠ ܕܒܕܝ ܠܗ إعمار ܕܐܕܝ ܥܕܬܐ ܒܫܢܬܐ 2019، أول مرحلة ܐܗܝ ܝܗܘܐ، تقوية ܕܢܩ ܕܝܢܐ موجودة ܠܩܕܡܐ ܕܝܗܘܐ ܟܠ ܢܘܪܐ ܘܟܠ حريق ܕحصل ܠܗ ܠܐܢܝ ܕܢܩ. ܬܡܢܝܐ ܕܢܩ ܡܥܡܪܝܗܝ ܩܕܡܝܐ، ܡܣܒܒ ܐܢ ܠܐ ܟܐ ܗܘܐ ܡܥܡܪܐ ܐܢܝ ܕܢܩ ܘܡܩܘܝܐ، ܒܬ ܗܘܐ ܢܦܠܬܐ ܥܕܬܐ. ܘܟܠܐ ܠܗ عمار ܕܥܕܬܐ تقريبا ܫܢܬܐ، ܗܠ ܫܢܬܐ 2020، ܒܕܐ ܠܢ ܓܗܐ ܐܚܪܬܐ ܡܥܡܪܐ ܥܕܬܐ ܟܠܗ ܡܢ ܓܘܝܐ ܘܡܢ ܒܪܝܐ. ܘܡܢܕܝ ܕܚܙܝܬܘܢ ܠܕܐܗܐ، أكيد ܐܢ ܐܗܘ ܠܢ ܒܬܪ ܡܐ ܕܚܠܨ ܠܗ ܟܠ إعمار، تقريبا ܦܝܫ ܠܗ ܫܢܬܐ كامل ܣܟܬܐ ܥܕܬܐ، ܟܠ ܕܘܟܘ̈ܬܐ ܕܝܗܘܐ ܩܝܕܐ ܩܡ ܡܩܠܦܚܢ، ܟܠܗ ܩܡ ܓܠܝܐ ܠܗ، ܓܠܝܐ ܩܡ ܓܠܝܐ ܠܗ ܥܕܬܐ، ܘܟܠܗ إنارة ܚܕܬܐ ܘܟܠ ܡܢܕܝ ܚܕܬܐ. ܡܢܕܝܢ̈ܐ ܚܕܬ̈ܐ ܕܩܡ ܥܒܕܚ ܒإعمار ܐܕܐ ܐܚܪܝܐ، ܐܗܘ ܬܪܝ ܡܢܕܝܢ̈ܐ أساسية، ܥܒܕܢ تغيير ܪܒܐ ܒܥܕܬܐ. أول ܡܢܕܝ أكيد ܟܐ ܚܙܝܬܘܢ شبابيك ܕܝܢܐ موجودة. ܐܢܝ ܡܩܡܝ شبابيك عادية ܝܗܘܐ، ܒܣ ܒإعمار ܐܚܪܝܐ ܥܒܕ ܠܢ رسم ܕܟܠܗܝ شبابيك. ܟܡ ܪܣܡ ܠܗܢ رسامة ܒܓܕܝܕܐ، ܫܡܗ ܚܪܘ ܐܠܒܢܐ، ܘمجانا ܕܥܕܬܐ. ܡܢܕܝ ܕܬܪܝ ܕܩܡ ܡܕܝܦܚ ܠܗ ܠܥܕܬܐ، ܐܗܘ إنه تمثال ܕܡܪܝܡ ܥܕܪܐ، ܪܫܐ ܕبرج ܕܝܠܗ ܕܥܕܬܐ، ܦܝܫ ܠܗ ܕܪܝܐ تمثال ܪܒܐ ܚܝܠܐ، ܪܫܐ ܕܐܕܝ ܥܕܬܐ. ܥܕܬܐ ܡܝܘܡܐ ܕܚܠܨ ܠܢ إعمار ܕܝܕܗ، ܦܝܫ ܠܗ مهيئة ܕحدث ܪܒܐ ܕحصل ܠܗ بعراق وخاصة ܒܓܕܝܕܐ، ܐܗܘ استقبال ܩܕܝܫܘܬܐ ܕܦܦܐ فرانسيس. ܕܒܬܪ 30 ܝܘܡܬ̈ܐ ܕܚܠܨ ܠܢ إعمار، ܐܬܐ ܠܗ ܦܦܐ فرانسيس ܝܠܗ ܠܐܕܝ ܥܕܬܐ، ܩܡ ܡܣܬܩܒܠܝ ܠܗ ܐܢܫ̈ܐ ܒܓܘܗ، ܘܗܘܐ ܠܗ ܬܘܢܝܬܐ ܐܟܐ ܘܡܨܘܠܝ ܠܗ ܡܢ ܐܢܫ̈ܐ. ܘܡܝܘܡܐ ܥܕܬܐ ܦܝܫ ܠܗ ܦܬܝܚܬܐ ܕܟܠܗ ܐܢܫ̈ܐ يوميا، أكيد ܨܠܘܬܐ ܐܝܬ ܒܓܘܗ، ܡܚܘܫܟܐ ܘܒܥܨܪܝܐ ܘܐܢܫ̈ܐ ܟܐ ܐܬܝ، ܘܚܝܪܝ أكيد ܡܐ ܩܢܕܐ ܦܝܫ ܠܗ ܚܬܪܬܐ ܥܕܬܐ، ܘܡܐ ܩܢܕܐ ܟܐ ܝܗܘܐ أجواء ܕܨܠܘܬܐ، ܘܡܐ ܩܢܕܐ أكيد ܟܐ ܬܚܪܝ ܚܕܝܕܝ̈ܐ ذكريات ܕܝܬܢ، ܡܐ ܩܢܕܐ ܝܗܘܐ ܒܐܕܝ ܥܕܬܐ. خصوصا ܒܐܕܝ ܫܢܬܐ ܕܐܡܪܚ إنه كبيرة ܡܢ ܚܕܝܕܝ̈ܐ ܕܝܗܘܐ مهجر بسبب داعش، ܫܢ̈ܐ ܕداعش ܕحصل ܠܗܢ. ܬܚܪܚ ܐܓܘ أكيد ܡܢܕܝ ܐܚܪܢܐ ܕحصل ܠܗ ܒܓܕܝܕܐ ܐܕܝ ܫܢܬܐ خاصة، كبيرة ܡܢ عوائل ܕܝܗܘܐ مهجرة بسبب داعش الخارج، كبيرة ܡܢܗܢ ܟܢܐ ܐܬܝܐ ܒܐܕܝ ܫܢܬܐ ܕܐܬܝ ܠܒܓܕܝܕܐ ܕܡܫܪܟܝ ܒܥܐܕܘܬܐ، ܘأكيد ܟܐ ܐܬܝ ܓܙܝܪܐ ܥܕܬܐ ܘܟܡ ܨܠܝ ܒܓܘܗ. ܐܝ ܥܘܡܪܐ ܥܬܝܩܬܐ، ܐܝ ܥܘܡܪܐ ܕطاهرة، ܕܝܠܗ ܗܘܝܐ ܒܝܗ ܐܘܐ آثار داعش. ܘܟܠ ܡܢܕܝ ܝܕܥ ܠܗ ܐܚܘܢ ܐܒܐ ܘܡܘܕܝ ܝܠܗ ܒܪܝܐ ܒܝܗ ܘܐܝܡܢ ܐܘܣܣ ܠܗ ܘܐܝܡܢ ܗܘܐ ܠܗ. ܟܠ ܐܝܐ ܩܡ ܚܙܝܬܘܢ ܠܗ ܡܢܢ ܒܐܘܐ ܚܘܪܙܐ. ܣܦܘܪܘܢ ܠܢ ܚܘܪܙܐ ܐܚܪܬܐ ܒܥܘܡܪܐ ܐܚܪܬܐ. ܦܘܫܘܢ ܒܫܠܡܐ.